ထၢင်ႇသႃႇဝႃႈၼႆလႄႈ ဢူၺ်းၵေႃႉၶဝ်ၶႃႈ ၽႂ်တေလႆႈၵိၼ်ၵႂႃႇယဝ်ႉလႄႈ ဢမ်ႇႁၼ်ၽွၼ်းလီၼၼ်ႉ မီးၼႆၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ လၢႆးမၼ်းၼႆႉ တေမီးယူႇသၢမ်ၵၢပ်ႈၶႃႈ ၼိုင်ႈၵၢပ်ႈမီး 10 မဵတ်ႉၼႆၶႃႈၼေႃႈ။ ၵႃႈၶၼ်တူၵ်းယူႇ 590 ၼႆၶႃႈဢေႃႈ။ ယဝ်ႉၵေႃႈ တီႈၼႂ်းၼႆႉၼႆႉ ၶဝ်တေတႅမ်ႈပၼ်ပဵၼ်လိၵ်ႈတႆး လိၵ်ႈထႆးၼႆၶႃႈၼေႃႈ။ ပေႃးဝႃႈၶႂ်ႈလႆႈလိၵ်ႈထႆးၼႆၵေႃႈ လၢတ်ႈပၼ်ပဵၼ်လိၵ်ႈထႆးၼႆၵေႃႈလႆႈၼႆၶႃႈၼေႃႈ။ ပေႃးၶႂ်ႈတူၺ်းဢၢၼ်ႇၽွၼ်းလီမၼ်းႁင်းၵူၺ်းၼႆၶႃႈၼေႃႈ။ ပေႃးဝႃႈၵူၼ်းၶႂ်ႈၶၢႆၸွမ်းၼႆၵေႃႈ ဢၼ်ၼႆႉတေပဵၼ် လွႆထွၵ်ႇထၢမ်မၼ်းၼႆၶႃႈၼႃႇ လွႆထွၵ်ႇထၢမ်မၼ်း။ ဢၼ်ၼႆႉတႄႉၵေႃႈ တေပဵၼ်ၸဝ်ႈၵုမ်ႇပၼီႇမၼ်းၼႆၶႃႈၼႃႇ ၸဝ်ႈၵုမ်ႇပၼီႇႁဵတ်းထၢင်ႇသႅဝ်းၼႆၶႃႈ။ တွၼ်ႈတႃႇၵူၼ်းတေပဵၼ် တဵတ်းတဵတ်းယဵၼ်းယဵၼ်း မၼ်းၵေႃႈ ၶွၵ်ႈယူႇတႃႇသေႇၼႆၶႃႈၼႃႇ။ ယဝ်ႉၵေႃႈ ပဵၼ်ၽိလိပ်ႉပိယၢင် ပဵၼ်တူၺ်းတူဝ်ယူႇဝၢၼ် ထူၺ်ႈၸႂ်ဢမ်ႇပုင်ႇမၢၼ်ႇ ၵႆႉပဵၼ် ထူၺ်ႈၸႂ်ဝႆး ႁႂ်ႈၼၼ်ႉၶႃႈၼေႃႈ ၸႂ်ႁိူတ်ႇ ႁႂ်ႈၼၼ်ႉၶႃႈ။ ယဝ်ႉၵေႃႈ ၵူၼ်းပဵၼ် ၼိမိတ်ႉသမ်ႇၽၢၼ်ႇ တူၵ်းလိူတ်ႈၶၢဝ် ၽိလိူတ်ႈၽိလိူၼ် ၵူႈပၼ်ႇႁူဝ်မဝ်းႁူဝ်ၸီး ႁႂ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမီးတၢင်းပဵၼ်လၢႆလၢႆလွင်ႈၶႃႈၼႃႇ ဢူၺ်းၵေႃႉၶဝ် ဢဝ်ဢၼ်ၼႆႉၵေႃႈ ၵိၼ်တၢမ်းတူၺ်းၼႆၶႃႈၼႃႇ။ ပဵၼ်တူဝ်လုၵ်ႈၵႃႉၶႃႈ လၢႆၵေႃႉၵေႃႈ တေလူတ်းတူၺ်းတူဝ်ဝႃႈ လူတ်းယူႇဝၢၼ်ဝႃႈ ပဵၼ်မွင်ၽေႃႈဝႃႈ ၸိူဝ်းၼႆႉၵေႃႈ ၶႅၼ်းဢွၵ်ႇတင်းၼမ်တင်းလၢႆ။ မၢင်ၵေႃႉၵေႃႈ ၸပ်းတွင်ႉယဝ်ႉ မၼ်းၵေႃႈမီးၶႃႈၼႃႇ ပေႃးၶႂ်ႈၸပ်းတွင်ႉၼႃႇ လၢတ်ႈပၼ်ႁႂ်ႈၵိၼ်ၼမ်ႉၽူဝ်တင်းမေးၶႃႈၼႃႇ လၢတ်ႈပၼ်ႁႂ်ႈၵိၼ်ၼမ်ႉၽူဝ်တင်းမေး ယဝ်ႉၵေႃႈ သုၼ်ႇတူဝ်ၶႃႈသမ်ႉ ပဵၼ်ႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၵႅၼ်ႇ ႁႂ်ႈၶႅၼ်းၼႆၶႃႈၼႃႇ။ မိူဝ်ႈဝၼ်းတၢင်းၼႆႉၵေႃႈ ၶႃႈတေလုၵ်ႉမိူၼ်ၼၢႆးထဝ်ႈၼႆၶႃႈၼေႃႈ။ တီႈတႄႉမၼ်း ဢႃႇယုၶႃႈၵေႃႈ တေလႆႈ 30 ပၢႆၵူၺ်းၼႆၶႃႈၼႃႇ။ တေလုၵ်ႉမိူၼ်ၼၢႆးထဝ်ႈ ၼင်ႈမိူၼ်ၼၢႆးထဝ်ႈၼႆၶႃႈၼႃႇ။ မိူဝ်ႈလဵဝ်တႄႉ ဢမ်ႇမီးသေဢိတ်းၼႆၶႃႈၼႃႇ။ ဢမ်ႇမီးလုၵ်ႈၵပ်းလုၵ်ႈၸွင်ႇ ႁဝ်းၸၢင်ႈလႆႈၵိုတ်းၵိုတ်းၶိုၼ်ႈၶိုၼ်ႈၼႆၵေႃႈ ဢမ်ႇမီးၶႃႈ။ ဢၼ်ၼၼ်ႉၼႃႇ မၼ်းၵတ်းတႄႉၼႆၶႃႈၼႃႇ။ ၵႃႈၶၼ်မၼ်းၵေႃႈ ဢမ်ႇၵႃႈဢမ်ႇပေႃးၶႃႈ။ ပေႃးတေဝႃႈၵႃႈႁႃႉၼႆၵေႃႈ ဢမ်ႇၵႃႈ၊ ပေႃးတေဝႃႈပေႃးႁႃႉၵေႃႈ ဢမ်ႇပေႃးၼႆၶႃႈၼႃႇ။ 590 ၵူၺ်းၼႆၶႃႈ။ ဢေႃႈ တၵ်ႉထၢမ်မႃးတၢင်းၶၢဝ်ၼၢင်းမျႃႉၶႃႈၼႃႇ။ ပေႃးဝႃႈၶႂ်ႈၶၢႆၸွမ်းၼႆၵေႃႈ ႁပ်ႉယူႇၶႃႈ။